ଆରେ ସବାରି ଥି ବସି ସତେ ଭୁଆସନ ସାଜି, ହାତେ ମେହେନ୍ଦି ମାଖି କରି ଯିବୁ ହସି ହସି। ଆରେ କାହାର ମୁହଁ ଦେଖି ସତେ ଦିନ ବିତାମି। କାହାର ମୁହଁ ଦେଖବୁ, ଦୁନିଆର ମୁହଁ ଦେଖବୁ। ଏଥର ଏ ରାଧାର ଲାଗି ତ, ହେ ରାଧାର ଲାଗି ତ ହେଲା ବଦନାମ, ଏ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ଏ ସବାରି ଥି ବସି ସତେ ଭୁଆସନ ସାଜି, ସବାରି ଥି ବସି ସତେ ଭୁଆସନ ସାଜି, ହାତେ ମେହେନ୍ଦି ମାଖି ସତେ ଯିବୁ ହସି ହସି। ଏ ହାତେ ମେହେନ୍ଦି ମାଖି ସତେ ଗଲେ ହସି ହସି। ଆରେ କାହାର ମୁହଁ ଦେଖି ମୁଇଁ ଦିନ ବିତାମି। ଏ ରାଧାର ଲାଗି ତ, ଏ ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ, ହେ ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ଭାବରେ, ଏ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲୁ ହେଇଲା ରେ ଗେଲେ। ଓ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ଯବାନୀ ଥି ପ୍ରେମ କଲୁ ହେଇଲା ରେ ଗେଲେ। ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା, ମୋ ଠାନୁ ଯହ କାଣା ସୁଖରେ ପାଏଲା। ଆରେ ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା, ମୋ ଠାନୁ ଯହ କାଣା ସୁଖରେ ପାଏଲା। କାର ଲାଗି ସତେ ମୁଇଁ ଦିନ ବିତାମି। ଏ ରାଧାର ଲାଗି ତ, ଏ ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ, ହେ ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ, ମୋର ପ୍ୟାରା ଜିନ୍ଦଗି। ସଜନୀ, ତୁମେ ଯେନ୍ଟା ପଚରିଥିଲ, ସେ କଥା ହେଲା ବେଲେ ଖାଜ। ଓକେ। ଓକେ। ଓକେ, ସମାରୁ ବଏଲି। ଓକେ ବୋଇଲେ କାଣା ଗୋ ପିଲା? କେ ଜାନବା? ଓକେ ସମାରୁ ବୋଇଲେ ଜାନଛୁ? ତୁଇ କାଇଁ ଜାନବୁ? ଖାଇ ଜାନିଛୁ ଖାଲି। ଯେ ଯସି ରେ। ହଏ ଗୋ। ଇଟା ସେଟା କହେଲ କାଁ ହେଲା ଯେ ମାମୁଁ, ମୁନୁଷଟା ମାଇଝି କାଁ ହେଲା ଯେ ହେଲେ ଯେ ଇଟା ସେ ଉତ୍ତର। ହଁ। ଶୁନଲୁ? ହେ କରଛି। ଓକେ। ସମାରି। ସମାରି ବସି। ବଏଲେ ମୁଇଁ ସମାରି ହେଲେ ପିଲା ସମାରୁ। ବାବୁରେ, ତାହେଲେ କହିଦେଲେ ତମେ ରାଧାର ପୁରକେ ଯିବ? କହିଦେଲେ ତ ଯିମି। ତାହେଲେ କହିଦେ ଶୁନ। କହ, କହ। ଆଗ ବୈଲୋଚନ ଦୈତ୍ୟ ତପସ୍ୟା କଲା, ତପ ବଳରେ ଶିବଙ୍କୁ ତୋଷିଲା। ଆଗ ଦୈତ୍ୟ ବଇଲା ପ୍ରଭୁ ନାରୀଙ୍କୁ ଛାଡ଼ି, ଅନ୍ୟ କେ ମତେ ନ ପାରିବେ ମାରି ଯେ, ଆଗ ଅସ୍ତୁ ବଇଲେ ଶଙ୍କର। ଆଗ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ଆଗ ଯୋଦ୍ଧା ମାନେ କେହି ଗୋ ମାରି ନ ପାରନ୍ତେ। ନାରୀ ହସ୍ତ ମୃତ୍ୟୁ ତାର ସଜନୀ ରେ, ତେଣୁ ନାରୀ ରୂପ ମୋର। ବଇଲେ ଜଣେ ଦୈତ୍ୟ ଦିନଟେ ତପସ୍ୟା କଲା, ଶିବଙ୍କୁ ବର ମାଗଲା। କାଁ ବୋଲି? ପ୍ରଭୁ, ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର, ଦେବ ଦାନବ ମାନବ କାହାରି ହସ୍ତେ ମୁଇଁ ମୃତ୍ୟୁ ନି ହେବାର କଥା। ଆଚ୍ଛା, ଆଚ୍ଛା, ଆଚ୍ଛା। ମତେ ଏନ୍ତା ବରଦାନ ଦିଅ ବଇଲେ। ହେଲେ ଶଙ୍କର ଭଗବାନ କହେଲେ, ବାବୁରେ, କାଁ ବୋଲି? ଏନ୍ତା ବରଦାନ ଦେଇ ନି ପାରେ। କାଁ ବରଦାନ? ଜଣେକର ଜନ୍ମ ହେଲା ମାତ୍ରକେ ତାର ମୃତ୍ୟୁଟା ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତେଣୁକରି ଇ ବରଦାନ ଦେଇ ନି ପାରେ ବଇଲେ। ନାଇଁ ପ୍ରଭୁ, ଯଦି ବି ମତେ ଏନ୍ତା ବରଦାନ ଦେଇ ନି ପାର, ଗୁଟେ ନାରୀ ହସ୍ତେ ମୋର ପ୍ରାଣ ଯିବାର କଥା, ଏନ୍ତା ବରଦାନ ଦିଅ ବଇଲେ। ସେ ତାର ମନେ କାଣା ଭାବଲା, ନାରୀ ଗୁଟେ ମତେ କିଏ ମାରି ପାରବା ବଇଲା। ଏଡ଼େ ଏଡ଼େ ଯୁଦ୍ଧା ମାନେ ନାଇଁ ମାରି। ହଁ, ହଁ। ସତ୍ କଥା। ତେଣୁକରି ଏଥିରକେ ଅତ୍ୟାଚାର କରି ମୁଢ଼ାଲା। ସ୍ୱର୍ଗ ମର୍ତ୍ତ୍ୟ ପାତାଳ ତିନି ପୁର ଅତ୍ୟାଚାର ଏଥିରେ କରି ମୁଢ଼ାଲା। ଆଚ୍ଛା, ଆଚ୍ଛା। ଶିବ ଏବଂ ବ୍ରହ୍ମା ଗଲେ ବିଷ୍ଣୁ ନିକେ, ପ୍ରଭୁ, ତୁମେ ନି ରକ୍ଷା କଲେ ରକ୍ଷା କବଲେ ଆର୍ କେହି ନିନ। କିଏ ନାଇନ, କିଏ ନାଇନ। ହେ ବୈଲୋଚନ ଦୈତ୍ୟକେ ତୁମେ ମାର। ଆଜ୍ ତେରେ ମୁଇଁ, ଆମେ ଏଇ ସଂସାରଟା ରହେବା ବଇଲେ। ରହେବା, ରହେବା ବଇଲେ। ଯେ ବିଷ୍ଣୁ ବଇଲେ, ବୈଲୋଚନ ଦୈତ୍ୟ ତ ସେ ତପସ୍ୟା ବରଦାନ ଦେଇଛ ଶିବ। ଆର୍ କେନ୍ତା କରି ତାକେ ମୁଇଁ ମାରି ପାରମି? ନାଇଁ ପ୍ରଭୁ, ତୁମେ ନାରୀ ରୂପ ଧାରଣ କର ବଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସଜନୀ, ମୁଇଁ ନାରୀ ରୂପ ଧାରଣ କଲି କେନ୍ତା କରି ଜାନଛ? କେନ୍ତା କରି, କେନ୍ତା କରି? କେନୁ ଜନ୍ମ ହେନି ଜାନଛ? କେନ୍ଠାନୁ? ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାନକ ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ମୁଇଁ ଜନ୍ମ ହେଲି, ଆର୍ ମୋର ନାଁ ହେଲା ମାଳତୀ କନ୍ୟା। ମାଳତୀ କନ୍ୟା। ଆଗ ବ୍ରହ୍ମାଙ୍କ ରୁଦ୍ରାକ୍ଷ ମାଳରୁ ଜାନକ ମାଳତୀ କନ୍ୟା ରୂପେ ମୁଇଁ ହେଲି ଜନମ। ଆଚ୍ଛା, ଆଚ୍ଛା। ବେନି ପାଦ ମୋର ବସୁଧା ହେଲେ, ଲକ୍ଷ୍ମୀ ସରସ୍ୱତୀ ମୋର ନୂପୁର ହେଲେ ଯେ ପିତୃଗଣ ହେଲେ ଲୁମ। ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ, ଆଗ ଚିତ୍ରା ସୌଦାମିନୀ ଗୋ ମୋର ପିନ୍ଧା ବସ୍ତ୍ର ହେଲେ, ମୋର କଣ୍ଠ ହେଲେ ପଞ୍ଚାନନ ସଜନୀ ରେ, ପିଠି ହେଲେ କାଳଗଣ। ଆଗ ମେଖଳା ହେଲେ ଶିଳ୍ପୀ ବିଶ୍ୱକର୍ମା ଗୋ, ମୋର ନାଭି ହୋଇଲେ ସେ ବେଦ ବ୍ରହ୍ମା। ଧର୍ମ ଦେବତା ମୋର ହୋଇଲେ ସ୍ତନ। ଆଚ୍ଛା, ଆଚ୍ଛା। କଣ୍ଠରେ ବସତି ଆସି ବରୁଣ ଗୋ, ଆଗ କୁବେର ହେଲେ କଙ୍କଣ। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଆଗ ଅଷ୍ଟବସୁ ମୁଦି ଗୋ ମୋର ଇନ୍ଦ୍ର ହେଲେ ଚୁଡ଼ି। ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀ ଗୋ। ଏ ଦେଖ ବିଷ୍ଣୁ କେଶରୀ ପୁରାଣ ସଜନୀ ରେ, ବଣେ ଅଧମ ବିପିନ। ହେ କି ସଜନୀ? ହଁ ଗୋ ବାପା। ତାହେଲେ ତୁମର କଥା କହିଦେନି, ତାହେଲେ ରାଧାର ପରକେ ଘା ଯାଅ। କହିଲ, କହିଲ, ବିଶ୍ୱାସ କନି। ମୁଇଁ ହେତି ଲାଗି ପିଲା ଏନ୍ତା ଦିଶୁଛେ ବୋଲୁଥା। ଏ ଘା ଯ ମୋର କନକ ଜପା। ସଜନୀ, ଇ ମୋର ମନ ନାଇଁ କରେ ଗିଲା ରେ ଘା ଯ। ଏ ବା, ଗିଲା ବୋଲେ କାଣା ଗୋ? ମୋର ମନକେ ଦୁଃଖ ନି କର ବୋଲୁଛେ। ନି, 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 ମୁଇଁ କାହିଁ ମନ ଦୁଃଖ କରମି? ଆଗ ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ, ମନ ରାଗି ଯାଏ ରାନୀ କରି ତାକେ। ଏ କରି ଅଛେ ଗଲାର ମାଲାରେ ଘା ଯ, ହଏ ଗୋ ଥରେ ଯ ମୋର କନକ ଜପା। ଇ ମୋର ମନ ନାଇଁ କରେ ଗିଲାରେ ଘା ଯ। ଆଗ ରେଡ଼ି ଝୁମୁ ଝୁମୁ ପରି ପାୟଲ, ଆଖିର କଜଲ ଛଟା, ଚିକମୋରା ଦିହି ଡଉଲୁ ଡାଉଲୁ ପାଦ ଲଗା ଚୟଲତା। ରେଡ଼ି ଝୁମୁ ଝୁମୁ ପରି ପାୟଲ, ଆଖିର କଜଲ ଛଟା, ଚିକମୋରା ଦିହି ଡଉଲୁ ଡାଉଲୁ ପାଦ ଲଗା ଚୟଲତା। ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି, ଟିକେ ସ୍ୱର କହେ ଯା ଯା କରି। ଜଗ ଜ ଏନେ ଗଲା ଜୀବନ ଗଲା ରେ ଘା ଯ, ହଏ ଗୋ ଥରେ ଯ ମୋର କନକ ଜପା, ମୋର ମନ ନାଇଁ କରେ ଗିଲା ରେ ଘା ଯ। ଆଗୋ ବାବୁ। ଯା ବଏଲୁ ଠିକ୍ କଲୁ। ହଁ। କାଣା ଯିବୁ ବୁଆ ଇ ରାସ୍ତାରେ ଏକଲା ଦୁକଲା ତୁଇ? କେନ୍ତା? ଯେନ୍ତା ଦେଖିଦେଲେ ମତେ ବୁଢା ଦୁଇଟା କୁଦେଇ ଆନଲେ। ଓହୋ, ବୁଢ଼ୀକେ ବୁଢ଼ା ନି କୁଦାବା। ହଁ, ମୁଇଁ ପରା ବୁଢ଼ୀ। ଇଥର ଖଟେଇ ଖଟେଇ ବଟାଲେ ଯିମି ନା ଗୋ। ଖାଲି ଛୁଆ ପିଲାର ମା ହେଇଛୁ ବୋଲେ ହଁ କରମି। ମୋର୍ ଚିନ୍ତା ଅର କେତେ ହେ ଛୁଆ ଲାଗି ନା ହେଲା। ଦେଖ ତୁ କେନ୍ତା ଦିଶଛି ଯେ। ଏ ବୋଲେ ତୁମର ଛୁଆର ବାଲ୍ ଟିକେ ଝଡ଼ି ଗଲାନ ବୋଲିକରି। ହେଥିର୍ ଲାଗି ଝଡ଼ି ଯାଉଛେ ରେ। ଇଏ ସୟନୀ, ତାହେଲେ ମୋର୍ କଥା ଥରେ ବାଗର ମାନ। ମୋର୍ ନିଶ୍ୱାସ ବିଶ୍ୱାସ ପଡ଼ବାନି। ଏ ବୁଆ, ତୁଇ କନ୍ଦାବୁ ବାହାର ନାଇଁ କର, ତତେ କାନ୍ଦରୁଟା ବୋଲବେ ଗାଁ ମାଲ ଲୁକେ। ଯେ ମୁଇଁ ଜାଣା ବୋଲେ ତାଣା ଦେଇ ପାରବୁ? ଇ ଗୁଟେ କଥା ଯଦି କହିଥିତ ସୟନୀ, ତମେ କେତେ ଦୂର ଯାଇ ସାରତନ? ମୁଇଁ ଯେ ଦେବା କି ନାଇଁ ଦେବା ବୋଲି ଅପସରି କିରି ନାଇଁ ମାଗବାର ଦେଖ ତ। ମତେ? ହେନ୍ତା ମାଗିଥିନି, ବର୍ଷା ତର୍ସାରେ ମାଗିଥିନି ଯେ ନାଇଁ ଦେଲା, ଫେର ଦେବା କି ନାଇଁ ଦେବା ବୋଲୁଥିନି। ସଜନୀ, ମୁଇଁ ଯାହାକେ ଦେସି ଦିନର ଦୁଇ ପହରେ ଲାଲଟିନ୍ ଜାଲିକିରି ଦେସି। ମୁଇଁ ଯେ ଡିବିରି ଜାଲିକି ଦେସି। ବୋଇଲେ ଅଗ୍ନି ସାକ୍ଷୀ ରଖିକିରି। ଅଗ୍ନି ସାକ୍ଷୀ ରଖିକରି। ଯେ ଦେବ ତ? ହଁ, ହଁ। ଲେଖିକିରି ଦେମି କି? ଗୋଟେ କାମ କର, ମତେ ଲେଖିକିରି ଦିଅ, ଆର୍ ତୁମର ଲିଷ୍ଟ ଧରିକିରି ମୁଇଁ ମଥୁରା ବଜାର ଯିମି, ଆର୍ ତୁମେ ଯେ ଗୋପପୁରକେ ଯିବ ମୋର ମାଇନ୍ ନିକେ। ଠିକ୍ ଅଛେ, ହେନ୍ତା ହେଲେ ଲେଖିକିରି ଦଉଛେ। ଦିଅ। ଆଗ ବାଦଲାର ବାପା, ଆଗ ଦିଅ ତମ ଲେଖା। ଆଗ ଝୁମରୁ ତ ଇଥର। ଆ ଦେ ଧର। ଇଟା ଜାଣେ ଜାଣେ ଲେଖା ହେଇଛେ, ତାଣେ ତାଣେ ଦେବ। ଏ ବାବୁ ରେ, ଏ ପିଲା, ଲିଷ୍ଟ ଦେଖ ଦୁତି ରେ। ସଜନୀ, ଇଥି ଲାଗି ତମେ ଚିନ୍ତା ନି କର। ଚିନ୍ତା ନାଇଁ କରେ। ହଁ, ହଁ। ତୁମେ ନି ପହଞ୍ଚିଥିବ ଆଗରୁ, ତୁମର ଘରକେ ପହଞ୍ଚି ଯିବା, ଫେନ୍ ଫିରି ଆନି ଫେନ୍ ଦେଇଦେମି। ତୋର ମୁଡ୍ ଖା ବଲ ତ। ତୁମର ମୁଡ୍ ଖା ଗୋ ମୁଇଁ। ଇ କାଣା? ଏ, କାଲମୁହାଁ ତୋର ଥୁକ୍ ଥିଚରୁ ଯାଇ ନା ପାକି। ଯେ ସଜନୀ, ତାହେଲେ ତୁମେ ଯାଅ। କେନେ ଥିବ? ତୁଇ କେନେ ଥିବୁ? ମୁଇଁ? ହଁ। ଅମନି ଭନିଆ ଭିତରେ। ନାଇଁ, ନାଇଁ, ତାକେ ହେ ଅଙ୍ଗନବାଡ଼ିରେ ଜାଗା ଦେବୁ। ସଜନୀ, ମୁଇଁ କେନେ ଥିମି ଜାନଛ? କେନେ? ଏ ତୁମେ ନାଇଁ ଗଲେ ନାଇଁ ଚଲେ। ହଏ ଗୋ, ମୁଇଁ ତ ଯାଉଥିନି କଲେ କଲେ। ଏ ତୁମେ ନାଇଁ ଗଲେ ନାଇଁ ଚଲେ ଗୋ। ମୁଇଁ ତ ବସିଥିମି ଯମୁନାର କୂଲେ। ମୁଇଁ କେନ୍ କୂଲକେ ଯିମି? ଆରେ ଯମୁନା କୂଲେ ଯଦି ମତେ ଭେଟ ନି ପାଇବ, ମୁଇଁ ତ ବସିଥିମି କଦମ ତଲେ। ଆରେ ଯଦି ବି କଦମ ତଲେ ମତେ ନି ଦେଖବ, ହେ କଦମ ଗଛ ଟିପିକେ ନି ହାକବ, ଚଢ଼ି ଯାଇଥିସି ଆର୍ ତୁମ ପରି ବସିଥିସି। ହେ ଟିପିକେ ଦେଖବୁ, ଟିପିକେ। ଏ, ହେ ଟିପିରେ ତ ବଲ୍ ଦୁଇଟା ଜଲୁଛେ। ହେଟାର ଉପରକେ ଦେଖବୁ। ସଜନୀ, ଏ ତୁମେ ନାଇଁ ଗଲେ ନାଇଁ ଚଲେ, ତୁମେ ନାଇଁ ଗଲେ ନାଇଁ ଚଲେ ଗୋ, ମୁଇଁ ତ ବସିଥିମି ଯମୁନାର କୂଲେ, ମୁଇଁ ତ ବସିଥିମି କଦମ ତଲେ ଗୋ ରାନୀ, ହେ ମୋର୍ ମାଇ କେନ୍ ବନରେ ଗେଲେ। ମୁଇଁ ତ ବସିଥିମି କଦମ ତଲେ ଗୋ ଦୂତୀ, ମୋର୍ ମାଇ କେନ୍ ବନରେ ଗେଲେ।